हेलो फ्रेंड्स, नमस्कार, जय जगन्नाथ। मु प्रभात आपन को स्वागत करुच्ची पीआरएम ब्लॉग्स एक नुआ वीडियो को। आज वीडियो रे आमे मठखाई मंदिर परिदर्शन बाहर मठखाई सहित मठखाई आखपार्श्व जो पर्वत श्रृंगर जो मंदिर मान अच्छी भ्रमण करूँ और तार सौंदर्य को बहुत मात्रा उपभोग करूँ। तेणु आपण मानक अनुरोध आपण भिडियो शेष पर्यंत रुहतु। दादा मठखाई केते दूर है इनु केते दूर है बाबू 8 किलोमीटर भीतर है ना। ठीक है, थैंक यू। फ्रेंड्स आम फाइनाली पहुँचलु मठखाई मंदिर रे। अब देखिपे मठखाई मंदिर फ्रंट रे अच्छी। एबे मठखाई दर्शन करवा तापरे पहाड़ शीर्ष को जीवा। पहाड़ शीर्ष रे वैष्णव देवी मंदिर अच्छी, सेठी दर्शन करवा। देखुए मठखाई माँ मठखाई बाबा दी जन पूजा अर्चना हुए। सागर माँ बन दुर्गा माँ सतोषी पूजा अर्चना हुए। ता सहित आप देखिपारे ये भगवान शनिश्चर पूजा अर्चना हुए। जमी जी लोकाल अच्छा पचारा पर जना पड़ा कि उपरे वैष्णव देवी अच्छा और जमेश्वर महादेव बोली माने भगवान शिव पूजा पाँच। तो चलते देखा उपरे केमती कौन अच्छी। बर्तमान पहाड़ शीर्ष को चलू जो माँ वैष्णव देवी और भगवान शिव पूजा पाँच। चलतु आप देखा केमती पूजा अर्चना हो कौन अच्छी। प्राय अनुमान जहाँ करुँ 200 और 250 भितर पाहाच अच्छी। कष्ट लगुच चढ़ापी कहीं सीढ़ी चढ़ार के अभ्यास नहीं। फिर भी नुआ किसी देखा नुआ किसी जानवर जो इच्छा मन भर थाए आगे सीढ़ी चढ़ार कष्ट भी किसी ना। चलो देखिए। छोटबू बही जहाँ पढ़ी जहाँ शुणी जे बलांगीर गोटे सौंदर्यमय परिवेश सृष्टि करे, किंतु आज मठखाई आसला परे जहाँ अनुभव हुए जे बलांगीर एक प्राकृतिक सौंदर्य परिपूर्ण गोटे सहर। आपण मैंने देखिपे बलांगीर अल्प किसी दूर रे जो सौंदर्यमय परिवेश सृष्टि होती तो अविश्वसनीय। मुझे विश्वास करि पारुनी कि एमती जगह मध्य बलांगीर थिला और अच्छी। पहुँचलु माँ वैष्णव देवी भगवान शिवंकर जो पूजा अर्चना जो स्थली रोचे यहाँ पहाड़ शीर्ष अवस्थित अच्छी। आसतु माने इटा तो आम बलांगीर मोहन नरसिंह मंदिर मोहन से निजे जाइए माने वैष्णवी माँ जेन अच्छे सेने ताकू गोटे स्वप्न है कि मुई इन अच्छे यहाँ गोटे बड़ भारी तमाम चटान पथर माने मुई इन अच्छे कहले बोले है जेन खतरी थी माँ मान अच्छे पिंड मूर्ति बोले से वैष्णवी माँ आनी कर इन स्थापना कर फिर मंदिर बनला आज के होगला तुम 25 वर्ष मैं आगुरी तो ये पूजा होता तुम गोटे पथर उपर
ମାନେ ତାପରେ ତାମାନେ ବୈଷ୍ଣବୀ ମାନଙ୍କୁ ରଖିକରି ତାମାନେ ଇଏ କଲେ ପୂଜା ଅର୍ଚ୍ଚନା ଚାଲିଛି ହଁ ଆଜି କି 25 ବର୍ଷ ପାଖାପାଖି ଏଇଟା ଯେ ମା ବୈଷ୍ଣବ ଦେବୀ ପୂଜା ପାଉଛୁ ଆମେ ତ ଏଇଟା ଶୁଣୁ ମାଙ୍କର ମହିମା ବିଷୟରେ ଜାଣୁ କେବେଠାରୁ ମା ପୂଜା ପାଉଛନ୍ତି ଆଚ୍ଛା ଭଗବାନ ଶିବଙ୍କର ବି ମୂର୍ତ୍ତି ସ୍ଥାପନ ହେଇଛି ମାନେ ସେଟା ମହାଦେବ ମାନେ ଯେତେବେଳେ ବୈଷ୍ଣବୀ ମାଙ୍କ ସାମନା ହେଇଗଲା ସେତେବେଳେ ମହାଦେବଙ୍କ ଚିନ୍ତା କରାଗଲା ବୋଧେ ଏଟା ରାଜସ୍ଥାନକୁ ମହାଦେବ ରାଜସ୍ଥାନକୁ ଆଣିକରି ସେଟା ଆଚ୍ଛା ମହାଦେବ କେତେ ବର୍ଷରୁ ପୂଜା ପାଉଛନ୍ତି ସେ ବି ମାନେ ବୈଷ୍ଣବୀ ମା ସାମ୍ନା ଆଜି 25 ବର୍ଷ ଆଚ୍ଛା ଏଇ ଜାଗା ଆମେ ମଠଖାଇ ନାଁରେ ବେଶୀ ପ୍ରସିଦ୍ଧ ମଠଖାଇ ସେଟା ପର୍ବତର ନାଁ ମଠଖାଇ ଆଚ୍ଛା ଏ ଯେନ୍ ପାହାଡ଼ଟା ଅଛି ସେ ପାହାଡ଼ର ନାଁ ମଠଖାଇ আর হাতার মধারে গোটে গুম্ফাটে অছে সেটা মঠাই দেবী বলি মঠাই পাথর দেখি তোমার গাঁ মানে প্রজা মানে বর্ষা বুর্ষি নাই হেলে ঠিক ভাদ্রব মাসে সেদিকে আসেন পূজা করে বর্ষা আর সে মঠাই গুলা তো সে পাহাড় উপরে আছে ଆଉ ବି କିଛି କିମ୍ବଦନ୍ତୀ ଶୁଣିବାର ଲାଗି ମିଳିଛି ଯେମିତି କିଛି ଶୁଣିବାର ଲାଗି ମିଳିଛି ଯେନ୍ ବୁଢା ବୁଢୀ ମାନଙ୍କୁ ମଠଖାଇ ବାବା ରାସ୍ତା ପାର କରେଇଦେବାର ଏମିତି କିଛି ଶୁଣିବାର ଲାଗି ମିଳିଛି ପୂର୍ବରୁ ଧରାଯାଉ ଯେତେବେଳେ ଏଇଟା ଘନଘୋର ଅରଣ୍ୟ ଥିଲା ସେ ସମୟରେ ମଠଖାଇ ବଳି କିଏ ଯଦି ହଜି ହୁଜା ଯାଉଥିଲା ମାନେ ମଠଖାଇ ଗୁଡ଼ା କାହାକି ନେଇକି ତାମାନେ ତାର ଗାଁ ସେ ଛାଡ଼ି ଦେଉଥିଲା। ଫ୍ରେଣ୍ଡସ୍ ଆପଣମାନେ ଦେଖୁଥିବେ ଏଇ ହେଉଛି ଯଜ୍ଞ ସଂକୀର୍ତ୍ତନର ମଣ୍ଡପ ଏଠି ମୁଖ୍ୟତଃ ଶିବରାତ୍ରି ଏବଂ କାର୍ତ୍ତିକ ପୂର୍ଣ୍ଣିମାରେ ଏଠି ଆପଣଙ୍କର ସଂକୀର୍ତ୍ତନ ହୁଏ ତେଣୁ ଆପଣମାନେ ସେ ସମୟରେ ଆସିଲେ ୟାର ଯେଉଁ ମଜା ନେଇପାରିବେ ଏଠି ଯେଉଁଭଳି ଭାବରେ ପରିବେଶ ଆମେ ଦେଖିଲୁ ବହୁତ ଶାନ୍ତ ପରିବେଶ ବହୁତ ସୁନ୍ଦର ପରିବେଶ ଏ ଜାଗାର ଯେଉଁ ସୌନ୍ଦର୍ଯ୍ୟ ତାକୁ ମୋବାଇଲ କ୍ୟାମେରାରେ କଏଦ କରିକି ମୋବାଇଲରେ ଦେଖିବା କିମ୍ବା ଟିଭିରେ ଦେଖିବାଠୁ ନିଜ ଆଖିରେ ଦେଖିବାର ଯେଉଁ ମାନେ ମଜା ଅଛି ତା ହୁଏତ ଆପଣମାନଙ୍କୁ ମୋବାଇଲରେ ମିଳିନପାରେ ତେଣୁ ଆପଣଙ୍କୁ ଅନୁରୋଧ କରୁଛି ଆପଣମାନେ ଜାଗାକୁ ଆସନ୍ତୁ ୟାର ଯେଉଁ ସୌନ୍ଦର୍ଯ୍ୟର ଯେଉଁ ଅନୁଭବ ଯେଉଁ ସୁନ୍ଦରତାର ଯେଉଁ ଅନୁଭବ ବୋଲି ଗୋଟେ ଜିନିଷ ଅଛି ତାକୁ ଆପଣମାନେ ନିଜ ଆଖିରେ ଥରେ କଏଦ କରିକିରି ଆପଣମାନେ ଦେଖନ୍ତୁ ଆଉ ଏନ୍ଜୟ କର ତା ସହିତ ଯେତେବେଳେ ଆମେ ଏଠିକାର ଯେ ପୂଜକ ଅଛନ୍ତି ତାଙ୍କ ସହିତ ବେଳେ କଥା ହେଲୁ ଜାଣିବାକୁ ପାଇଲୁ ଯେ ଓଡ଼ିଶା ବାହାରୁ ମଧ୍ୟ ଲୋକ ଆସନ୍ତି ବେଶ ଯେହେତୁ ଆମ ଲୋକାଲିଟିରେ ଏଭଳିଆ ପରିବେଶ ଅଛି ବାହାରୁ ଲୋକ ଆସୁଛନ୍ତି ଏନ୍ଜୟ କରୁଛନ୍ତି ଆପଣମାନେ ମଧ୍ୟ ଏଠିକି ଆସନ୍ତୁ ଏନ୍ଜୟ କରନ୍ତୁ ଏ ପ୍ରାକୃତିକ ସୌନ୍ଦର୍ଯ୍ୟରେ ପରିପୂର୍ଣ୍ଣ ଏ ଜାଗାର ଆନନ୍ଦ ନିଅନ୍ତୁ। ଆଜି ଭିଡ଼ିଓକୁ ମୁଁ ଏଇଠି ଏଣ୍ଡ କରୁଛି ପୁଣି ଦେଖା ହେବା ଆଉ ଏକ ନୂଆ ଭିଡ଼ିଓରେ ନୂଆ ଜାଗାରେ ଯଦି ଆମର ଏ ଭିଡ଼ିଓଟି ଆପଣମାନଙ୍କୁ ଭଲ ଲାଗିଛି ତାହେଲେ ଲାଇକ୍ କମେଣ୍ଟ ସେୟାର ଆଣ୍ଡ ସବସ୍କ୍ରାଇବ୍ ନିହାତି କରିବେ ସେତେ ପର୍ଯ୍ୟନ୍ତ ମୁଁ ବିଦାୟ ଦିଅନ୍ତୁ। ଜୟ ଜଗନ୍ନାଥ ଜୟ ମା ସମଲେଇ।